ହ୍ୟାଲୋ ପିଲାମାନେ, welcome to POCC classes. My name is Sushant Sahu. ମୁଇଁ ତମର ମାନଙ୍କର ଇଂଲିଶ ସାର୍। ଓକେ, ଇଂଲିଶ ତାର ସାଙ୍ଗେ ସାଙ୍ଗେ ତମକୁ MIL ପଢ଼ାବି, but I am known to be your English teacher. Okay, ମୁଇଁ ତମର ଇଂଲିଶ ସାର୍ ଏ, ତମକୁ ମୁଇଁ ଇଂଲିଶ ପଢ଼ାମି। ଓକେ ପିଲାମାନେ, ତ ମୋର୍ ନାଁ ହଉଛେ ସୁଶାନ୍ତ। ଓକେ, ତ ନାଁ କହେଲେ ବହୁତ ଲୋକ ପାସରି ଦେବ, ନାଁ ଟିକେ ସୋର କରିଥ। ଓକେ। PDF ଟେ ମାନେ ଫଟୋ ଟେ ଦିଶୁଛେ ପିଲାମାନେ? ଫଟୋ ଦିଶୁଛେ ନି ଦିଶବାର? ହଁ ସାର୍, ଦିଶୁଛେ। ହଁ ସାର୍, ଦିଶୁଛେ। ଇଟା ମୁଇଁ ହଉଛି, ଇ ହଉଛନ୍ ବ୍ୟକ୍ତି ବିଶେଷ ଅଛନ୍ତି ମୁଇଁ। ଓକେ, ଏଇଟା ମୁଇଁ ଏ। ଓକେ ପିଲା, ତ ପଞ୍ଚସଖା ଅନଲାଇନ କୋଚିଂ ସେଣ୍ଟର କେ ସବୁ ପିଲାମାନଙ୍କୁ ସ୍ୱାଗତ। ଇଟା ମୋର ପହଲା କ୍ଲାସ ରେ ପିଲାମାନେ। ଓକେ, ବହୁତ ସାରା ମଜା ମସ୍ତି କରମା, ବହୁତ ଭଲସେ ପଢ଼ମା। ଓକେ, ଗୁଟେ ପରିବାର ହିସାବେ। ଯେ POCC ମାନେ ହଉଛେ ପଞ୍ଚସଖା ସମ୍ବଲପୁର। ଓକେ, ଇଟାର ମେନ୍ ବ୍ରାଞ୍ଚ ଟା ସମ୍ବଲପୁର ହେ। ଆଉ ପିଲାମାନେ, ଇଟା ଆମେ ପିଲାମାନଙ୍କୁ ମାଗଣାରେ ପଢ଼ାଯାଏ, ମାନେ ସମସ୍ତେ ଜାଣିଥିବ। ତ ଆଜି ମୁଇଁ ତମର ଇଟା ପହଲା କ୍ଲାସ ନଉଛେଁ, ଆଶା କରୁଛେଁ ପହଲା କ୍ଲାସ ତମକୁ ମନକୁ ବହୁତ ଭଲ ଲାଗବା, ସାଙ୍ଗେ ସାଙ୍ଗେ ବହୁତ ଏଣ୍ଟରଟେନମେଣ୍ଟ ଲାଗବା। ଆଉ ମୁଇଁ ତମକୁ ପୁରା ଆଜି କଥା ଦେଉଛେଁ ଯେ ପୁରା ବହୁତ ଭଲସେ ପଢ଼ମା। ଇଂଲିଶ ବଲେ ବହୁତ ଛୁଆମାନଙ୍କର ଡର ଥିସି। ତମର ସିନିୟର ନାନୀ ଦାଦା ମାନଙ୍କୁ ବି ପଚରାବ ଯେ ମେଟ୍ରିକ ରେ ତ କପି କୁପା କରିକରି ପାସ୍ କରିଦେବ, କିନ୍ତୁ +2 ର ଇଂଲିଶ ଏତେ ମାର୍କ ଟେ ଆନଲେ ବହୁତ ହେ, ୱା ଇଂଲିଶ ବହୁତ କଡ଼ା, ଏନ୍ତା ସେନ୍ତା ବୋଲିକିରି ବହୁତ ସାରା ମିଛ କଥା ବା ଖରାପ ମାଇଣ୍ଡସେଟ ସମସ୍ତଙ୍କର ମାଇଣ୍ଡରେ ଭରି ଦିଆଯାଇଛି। ତ ମୁଇଁ ତମକୁ ମାନଙ୍କୁ ପ୍ରତିଶ୍ରୁତି ଦଉଛେଁ, ତମେ ଯଦି ମୋର କଥାକେ ମାନବ ରେ ପିଲାମାନେ, ମୋର ହିସାବ ଯଦି ଚଲବ, ହେଲା, ମୁଇଁ ଯାହା ଯାହା ଗାଇଡ କରିମି, ମୋର ଗାଇଡାନ୍ସ ହିସାବେ ତମେ ଯଦି ଚଲବ ବୋଲେ ନିଶ୍ଚିତ ଭାବରେ any doubt, okay, without a single doubt, ତମେ ମାନେ ନିଶ୍ଚିତ ଭାବରେ ଇଂଲିଶରେ ଭଲ ସ୍କୋର କରିପାରବ। ଏଣ୍ଡ ଇଂଲିଶରେ 90 ମାର୍କ ବି ଆଣିପାରବ, 100ରୁ 90+ ବି ଆଣିପାରବ। ଓକେ, ଏଥିରେ ତିଲେ ମାତ୍ର ସନ୍ଦେହ ନାଇଁ ନ। ଲାଷ୍ଟ ଇୟର ପିଲାମାନେ, ଆମର ଯେନ୍ ଷ୍ଟୁଡେଣ୍ଟ ମାନେ ଅଛନ୍, ସେ ଷ୍ଟୁଡେଣ୍ଟ ମାନେ ଭଲସେ ପଢିକରି ଭଲ ମାର୍କ ବି ଆଣିଛନ୍। ନେକ୍ସଟ ଟପର ତମେ ମାନେ ହେବ। ଇ ମାଇଣ୍ଡସେଟ ଜାଣା ବି କରସ, କିଛି ଗୁଟେ ଗୋଲ ସେଟ୍ କରି ରଖସ। କଲେଜ ଯିବାର ରାସ୍ତାକେ ଭାବିକରି ଯାଏସୁ। କଲେଜ ଯିବାର ରାସ୍ତା ଯଦି ଗୁଟେ ସାଇଡରେ ଅଛି, ତମେ ସେ ସାଇଡରେ କଲେଜ ଯାଏସ କି ଅଲଗା ସାଇଡରେ କଲେଜ ଯାଏସ? ଅଲଗା ସାଇଡରେ ଯଦି ଗଲ, ଅଲଗା ରାସ୍ତା ଧରଲ ବୋଲେ କଲେଜ ଆସି ନି ପାରେ। ଠିକ ସେନ୍ତା ତମେ ଯଦି ଭଲ କରବାର୍ ଲାଗି ଚାହୁଁଛ ଏକ୍ଜାମ, ମେଟ୍ରିକ କାଣା ହେଲା ମୁଇଁ ନି ଜାନି। ମେଟ୍ରିକରେ ତମେ, I don't care. Matric ତମେ 94% ଆନିଛ, I don't even care. Matric ତମେ ଟପର ହେ, I don't care. ତମେ ଷ୍ଟେଟ ଟପର ହେ, I don't care. ତମେ ମେଟ୍ରିକରେ 100ରୁ 100 ମାର୍କ ଆନିଛ ଇଂଲିଶରେ, I don't care. ମୁଇଁ ଖାଲି ଗୁଟେ କେୟାର କରମି ଯେ ତମେ ଆମର ଇନ କେତେ ଆନଲ, ତମେ ଆମର +2 ପଢିକରି, ଆମର କୋଚିଂରେ ପଢିକରି, ଆମର ଆଜ୍ ଏ POCC କେତେ ମାର୍କ ଆନିଛ, ଆଜ୍ ଏ POCC ଷ୍ଟୁଡେଣ୍ଟ ତମେ କେତେ ଭଲ ସ୍କୋର କରିଛ, ଆଜ୍ ଏ POCC student ତମର ବିହେଭିୟର କେନ୍ତା ରହିଛେ, ଇ ସବୁ ଜିନିଷକେ ଆମେ ଇଭାଲୁଏଟ କରମୁ। ତ ପିଲାମାନେ, ଆଜି +2 ନେକ୍ସଟ ଟପରରେ ନିଜର ମାଇଣ୍ଡକେ କ୍ଲିୟର କରିଦିଅ। ଖାତାରେ ବି ଲେଖ, ଖାତା ତ ଧରିଥ, ଖାତା ଡଟରେ ଲେଖ ଯେ ବାବୁରେ, ଆଜି ଆମକୁ ବହୁତ ଭଲ କରବାର ଅଛେ, ଆଜି ଆମକୁ ବହୁତ ପଢବାର ଅଛେ, ଆଜି ଆମକୁ ବହୁତ ଭଲ ମାର୍କ ରଖିକରି ଗୁଟେ ରେକର୍ଡ ସୃଷ୍ଟି କରିବାର ଅଛେ। ଇ ମାଇଣ୍ଡସେଟ ନେଇକରି ତମେ ଯଦି ପଢବ, ତାହେଲେ ନିଶ୍ଚିତ ଭାବରେ ଆଗକେ ଯିବ, ନାଇଁ ତ କିଏ ଆଗକେ ଯାଇ ନି ପାର। ଓକେ ପିଲାମାନେ, ତ ତମକୁ ମନକୁ ପହଲା ଗୁଟେ ଗୋଲ ସେଟ୍ କରବାର ଲାଗି ପଡବା, ଗୁଟେ ଲକ୍ଷ୍ୟ ସେଟ୍ କରବାର ଲାଗି ପଡବା ଯେ ତମେ ପଢବ। ବହୁତ ନେସେସାରୀ ହେ। +2 ପାଠ ଏଇଟା, ଏଇଟା ମେଟ୍ରିକ ପାଠ ନୁହେଁ ଯେ କପି କରି କରି ଏନ୍ତା ଏନ୍ତା କରି ପାସ୍ କରିଯିବ। +2 ପରେ ତମକୁ ମନକୁ ଗୁଟେ ବହୁତ ଭଲ କ୍ୟାରିୟର ଦରକାର ହେଲା, ବହୁତ ଭଲ ମାର୍କ ଦରକାର। ଓକେ ପିଲାମାନେ, ତମେ ନିଜକେ ଭାବ ଯେ ତମେ +2 ନେକ୍ସଟ ଟପର ହେବ, ତମେ ଆମର କୋଚିଂର ନେକ୍ସଟ ଟପର ହେବ। ଓକେ ପିଲାମାନେ, ଆଉ ଏତେ ଗ୍ୟାରେଣ୍ଟି ଦେଇକିରି କହୁଛେଁ ଯେ ଅଫଲାଇନ କୋଚିଂରୁ ବେଷ୍ଟ ଆମେ ପଢାମୁ ଅନଲାଇନ କୋଚିଂରେ, ଏଇଟା ଆମେ ଦାବା ଦଉଛୁଁ, କଥାରେ ନୁହେଁ ଆମେ। ଓକେ, ଦୀର୍ଘ ଚାରଟା ପାଞ୍ଚଟା ବ୍ୟାଚ୍ ଗଲେନ, ସେ ଛୁଆମାନକୁ ବି ତମେ ପଚରାବ, ତମର ସିନିୟର ଦାଦା ନାନୀ ମାନକୁ ପଚରାବ ଯେ what type of man Sushant sir is, ତମେ ଜାନି ପକାବ। ଓକେ, ତମେ ଯଦି ମୋର ବାବଦରେ କିଛି ଅତକା ଜାନବାର ଲାଗି ଚାହୁଁଛ ବେଲେ ମୁଇଁ କହିଦେବାର ଲାଗି ଚାହୁଁଛେ, ତମେ ତମର ସିନିୟର ମାନକୁ ପଚରାବ ମୁଇଁ କେନ୍ତା ହେ, ହେଲା। They can tell you better. କିଛି ଭଲ କହିବେ, କିଛି ଖରାପ କହିବେ, but the point is that I am a very strict teacher. Okay, do discipline. I love to make my children discipline. Okay, ସବୁ ତମର ଯଦି ସିନିୟର ମାନକୁ ପଚରାବ ବେଲେ ସେମାନେ କହିବେ ଯେ ସୁଶାନ୍ତ ସାର୍ ବହୁତ ଷ୍ଟ୍ରିକ୍ଟ ହେ। ଓକେ, ଆଉ ଦେଖ, ସମସ୍ତଙ୍କ ଅଲଗା ଅଲଗା ପ୍ରକାର ମତ ଥିବା, କିଏ ଭଲ କହବା, କିଏ ଖରାପ କହବା। ଇନ ଭଲ ଖରାପର କଥା ନୁହେଁ ସେ ପିଲାମାନେ, ଇନ it is the fact of your study. ଓକେ, ଆଉ ଆମେ ପୁରା ଗ୍ୟାରେଣ୍ଟି ନଉଛୁ ଯେ ତମେ ମାନେ ଭଲ୍ କରବ। ଇଟା ଆମର ରେସ୍ପନ୍ସିବିଲିଟି। ଓକେ, ତମେ ଆମର କୋଚିଂ କେ ଆସିଛ ମିନ୍ସ ଇଟା ଆମର ରେସ୍ପନ୍ସିବିଲିଟି ଏ ଯେ ଆମେ ତମକୁ କେନ୍ତା କରି ଭଲ୍ ହିସାବେ ପଢ଼ାମୁ, ଆମେ କେନ୍ତା କରି ତମର ସବୁ କେୟାର କରମୁ, ଇଟା ଆମର ରେସ୍ପନ୍ସିବିଲିଟି ଏ। ତ so don't worry about all this, okay? Tension ନେବାର ନାଇନ, ଚିଲ୍ କର, ଓକେ? ପୁରା ଶାନ୍ତି ସହଭାବେ ପଢ଼। 10 ମାସ ଅଛି, ଓକେ? We have 10, ଆମର ପାଖେ 10 ମାସ ଅଛି ଏବଂ ଇ 10 ମାସରେ ଆମେ ମାନେ ବହୁତ ଭଲସେ ପଢ଼ମା ଆଉ ପୁରା ଟପର ହେଇକି ଦେଖାମା। ପ୍ରତ୍ୟେକ ପିଲାମାନେ ଭଲ ସ୍କୋର କରବ। ଅବକି ବାର 80 ପାର ହବା, ମିଶନ ଲ୍ୟାପଟପ୍, ଆମର ଇ ଦୁଇଟା ଆଇଡିଆ ଆମେ ରଖିକରି ପଢ଼ାମା। ବହୁତ ସାରା ପିଲାମାନଙ୍କର ଡାଉଟ ଥିସି ଯେ ସାର୍, ଆମେ ଇଂଲିଶ ପଢ଼ି ପାରସୁଁ, ବୁଝି ପାରସୁଁ, କିନ୍ତୁ ଲେଖି ନି ପାରୁଁ। ଆମେ ଇଂଲିଶରେ ଟିକେ କମ୍ ଜାନସୁଁ, ମୋର ଇଂଲିଶର ନଲେଜ ନାଇନ। ଇ ପ୍ରକାର ଯେନ୍ ଅସୁବିଧା ଦେଖାସନ୍, ସେଇ ପିଲାମାନଙ୍କର ଅସୁବିଧାର ସମସ୍ୟାର ଯେନ୍ ହଉଛେ, ତାକେ ସୁବିଧା କରବାର୍ ଲାଗି ଏବଂ ସମସ୍ୟାର ସମାଧାନ କରବାର୍ ଲାଗି ମୁଇଁ ବର୍ତ୍ତମାନ ହାଜିର ହେଇକିରି ଅଛେ ପିଲାମାନେ। ତମେ କେବଳ ଖାଲି ମୋର ଗୁଟେ ଗୁଟେ କଥା ମାନ। ତମେ ଯଦି ମୋର କଥା ହିସାବେ ଯଦି ଚଲଲ, ତାହେଲେ ନିଶ୍ଚିତ ଭାବରେ ଇଂଲିଶରେ ତମକୁ ପୁରା ଟପ୍ ଆନବାର ଥିରେ ମୋର ଦାୟିତ୍ୱ ହେ। ତମେ ଇଂଲିଶ କେନ୍ତା କରି କହିପାରବ, ସ୍ପୋକନ ଇଂଲିଶ ଟୁ ଇଂଲିଶ କେନ୍ତା କହିପାରବ, ଲେଖିପାରବ ଏବଂ ଭଲ ମାର୍କ ଆନବ, ଇ ତିନଟା ଜିନିଷ ମୋର ଦାୟିତ୍ୱ ହେ। ତମେ କେନ୍ତା କରି ଇଂଲିଶରେ କହିପାରବ, ଇଂଲିଶରେ କେନ୍ତା କରି ପଢ଼ିପାରବ, ସରି, ଇଂଲିଶରେ କେନ୍ତା କରି କହିପାରବ, କେନ୍ତା ଲେଖିପାରବ ଏବଂ ଇଂଲିଶରେ କେନ୍ତା ମାର୍କ ଆନିପାରବ, ଇ ତିନଟା ଫେଜ୍ ଲାଗି, ଇ ତିନଟା ରାସ୍ତା ଲାଗି, ଇ ତିନଟା ମୋଡ଼ ଲାଗି ଦାୟିତ୍ୱ ମୁଇଁ ହେ। ଇଥର ଦାୟିତ୍ୱ ମୁଇଁ ନଉଛେଁ, ଇଥର ଲାଗି ଦାୟୀ ମୁଇଁ ହେମି। କିନ୍ତୁ ଇ ତିନଟା ଜିନିଷ ଗୁଟେ ହଉଛେ ତପସ୍ୟା। ଓକେ, ତମେ ଯଦି ତପସ୍ୟା ନି କର ବୋଲେ ଫଲ ନି ମିଲେ, ବୁଝିଲ କି ନି? ତପସ୍ୟା ବୋଲେ କାଣା? ବାବାଙ୍କର ବାଗିର ବସେ, ମାନେ ଓମ୍ ଓମ୍ ଗିରି, ଜୟ ଶିବ, ଜୟ ଶମ୍ଭୁ, ଜୟ ଯୀଶୁ, ଜୟ ଆଲ୍ଲା, ଇଟା କର୍ମା କେଁ? ନାଇଁ। ତପସ୍ୟାର ମାହାଦେ ବର୍ତ୍ତମାନ ଅଲଗା ଅଲଗା ମାନେ ଅଛି। ଯଦି ଗୁଟେ ଲୋକ ଯଦି ମାଖନ ଚାଷ କରିଛେ ବୋଲେ ସେ ପହଲା ମାଖନ ଛୋଟ ନୁ ବଢ଼ବାର ତକ୍ ତପସ୍ୟା କରବା, ଅଟକିବା, ପାଏନ୍ ଦେବା, ଜୁଗବା, କେନ୍ ବଲଦ ଗାଏ ଆନି ଆସୁଛନ୍, ଯଦି ଆସିଲେ ସେମାନଙ୍କୁ ଖେଦବା, ସେଟା ତାର ଲାଗି ତପସ୍ୟା ଏ। ଗୁଟେ ଛାତ୍ରର ତପସ୍ୟା କାଣା? ସେ ସବୁବେଲେ କାଣା କରବା? ବହି ଧରିଥିବା, ସମୟରେ ଖାଉଥିବା, ଠିକ ଯତ୍ନ ନଉଥିବା, ଠିକ ସମୟରେ କ୍ଲାସ କରୁଥିବା, ସବୁଦିନ ପଢି ଯାଉଥିବା, ହେଁ, ଇଟା ତାର ଲାଗି ତପସ୍ୟା ଏ। ଗୁଟେ ଶିକ୍ଷକର ତପସ୍ୟା କାଣା? ଛାତ୍ରଛାତ୍ରୀକେ ଭଲ ସମୟରେ ପଢାବାରଟା, ଭଲସେ ତାର ସିଲାବସ ସରାବାରଟା, ଇଟା ସବୁ ସେ ଷ୍ଟୁଡେଣ୍ଟ ତାର ତପସ୍ୟା ଏ। ତ ତମର ତପସ୍ୟା ତମକୁ ଜାନବାର ଲାଗି ପଡବା। ଆଉ ବହୁତ ସାରା ଝିଅ ମାନେ ଅଛନ୍ ଆମର ଓଡ଼ିଶାରେ, ଆମର ଦେଶରେ, ଏନ୍ତା ପୃଥିବୀ ଏବଂ ପୁରୁଷ ପ୍ରଧାନ ସମାଜ ପିଲାମାନେ ସବୁ ନିକମ୍ମା ହଉଛନ୍। ସରି, କିନ୍ତୁ ସତ୍ କଥା ମୁଇଁ କହୁଛେ। ବହୁତ ସାରା ପିଲାମାନେ ଅଛ ଯେମାନଙ୍କର କି ଇଣ୍ଟରେଷ୍ଟ ନି ଥାଏ ପଢବାର୍। ଆହାଦେ ବି କେତେଟା ପିଲା ନାମକୁ ମାତ୍ର ଶୁଣୁଥିବେ, କିନ୍ତୁ ସେମାନଙ୍କର ଇଣ୍ଟରେଷ୍ଟଟା ଅଲଗାରେ ଥିବା। କିନ୍ତୁ ଝିଅମାନେ ବହୁତ ଷ୍ଟ୍ରିକ୍ଟ ଥିସନ୍ ଏବଂ ବହୁତ ଡିସିପ୍ଲିନ ଥିସନ୍, ତେଣୁକରି ଝିଅମାନେ ଟପ୍ କରସନ୍। ଓକେ, କାଏଁ ହେଲେ ପୁଅମାନେ ଟପ୍ ନି କରନ୍? କାରଣ ପିଲାମାନଙ୍କର ଖେଲବାର୍, ବୁଲବାର୍, ଇନଷ୍ଟାଗ୍ରାମରେ ରିଲ୍ ବନାବାର୍, ଫ୍ରି ହେବାର୍, ଚାରଟା ବଟନ ଖୁଲିକରି ଖାଲି ଖୁଲା ବଟନରେ ସାର୍ଟ ପିନ୍ଧବା, ସଫଲ ଗୁଟକା ଥୁକା, ଷ୍ଟାଇଲ କରାବା, କଲର କଲାବାରଟା, ଏନ୍ତା ମୁଡରେ ପିଲାମାନେ ରହି ଆସନ୍, ନିଜର ଲକ୍ଷ୍ୟକେ ବୁଝି ନି ପାରନ୍। ମୁଇଁ ସବୁବେଲେ କହେସି ଯେ ଗୋଟିଏ ଝିଅ ପଢବାର୍ ଯେତେ ଜରୁରୀ ଏ, ତାଠାନୁ 100 ଗୁଣା ଗୁଟେ ପୁଅ ପଢବାର୍ ଜରୁରୀ ଏ। କାରଣ ଯଦି ଗୁଟେ ଝିଅଟେ ପଢଲା ଏବଂ ସେ ଯଦି ଚାକିରି ବି ଯଦି ନି କରୁଛେ, ଶିକ୍ଷିତ ହଉଛେ, ଏଁ? କିନ୍ତୁ ତମେ ଯଦି ଗୁଟେ ପୁଅଟେ ପଢୁଛ, ତମେ ଯଦି ଭଲସେ ନାଇଁ ପଢଲ, ରୋଜଗାର ଯଦି ନାଇଁ କରଲ, ତମେ ତମର ମା ବୁଆକେ, ତମର ନାନୀ ବହେନକେ, ପରିବାରକେ ତମେ ଭରଣ ପୋଷଣ କରି ନି ପାର। ତ ତେଣୁକରି ଗୁଟେ ଝିଅଠାନୁ ଗୁଟେ ପିଲା ପଢବାରଟା ଆହୁରି ଜରୁରୀ। ମୁଇଁ ନି କହବାର୍ ଯେ ଝିଅମାନେ ନି ପଢ ବୋଲିକିରି, ଝିଅମାନେ ବି ପଢବେ, କିନ୍ତୁ ସେମାନଙ୍କର ପଢବାରଟା ଠାନୁ ଆହୁରି ବହୁତ ରେସ୍ପନ୍ସିବିଲିଟି ପିଲାମାନଙ୍କର। ଓକେ, ପିଲାମାନଙ୍କୁ, କାରଣ ପରିବାର ଚଲାବାର ଅଛି। ଝିଅମାନେ ବୋଲବେ, "ସାର୍, ଆମେ ହେଲେ ପରିବାର ଚଲେଇ ନି ପାର।" ତମେ ପରିବାର ଚଲେଇ ପାରବ, କିନ୍ତୁ ଯେ ଆମେ ରିଏଲିଟିକେ ଦେଖମା, ଝିଅମାନେ କାମ କରି ଆସନ୍ କେଁ? 100ରୁ 100% ଝିଅ କାମ କରି ଆସନ୍ କେଁ? 3-4% ଝିଅ କାମ କରସନ୍। ଇତାର ମାନେ ମୁଇଁ ଇଟା କାଣା, ମାନେ ମୁଇଁ ନ ପୁଅ ଝିଅ ଭିତରେ ମୁଇଁ ଇଟା ଖାଲି ଗୁଟେ ଛୋଟିଆ ସାରାତ୍ମକ ଦେଖୁଛେଁ ଯେ ତମେ ଯଦି ପିଲାମାନେ ଯଦି ନାଇଁ ପଢବ ବେଲେ ପିଲାମାନଙ୍କୁ ବହୁତ ଅସୁବିଧା ହେବା। ତେଣୁକରି ପିଲାମାନେ ପଢ, ବୁଝିଲ କି ନି? ବହୁତ ମଜା ମଜଲିସ ମାସରେ କେନ୍ତା କରି ଭଲସେ ପଢିକିରି ସିଲାବସ୍ ସରାବାର ମୁଡରେ ରହରେ ପିଲାମାନେ, ତାପରେ ଯାଇକି ଡେଭଲପ କରିପାରବ, ନାଇଁ ତ ଡେଭଲପ କରି ନି ପାର। ଓକେ ପିଲାମାନେ, ତ ବର୍ତ୍ତମାନ ଆମେ ଯିମା how to score best marks in English. ତ ତମକୁ ଇଂଲିଶରେ ବେଷ୍ଟ ମାର୍କ ଆନବାର ଅଛେ ବେଲେ ତମକୁ କାଣା କାଣା କରବାର ଲାଗି ପଡବା? ଓକେ ପିଲାମାନେ, ସମସ୍ତେ ଭଲସେ ଦେଖୁ ତ। ଇଂଲିଶରେ ଆମକୁ ବେଷ୍ଟ ମାର୍କ ଆନବାର ଲାଗି ହେଲେ ପହଲା ଆମକୁ be strong in basic grammar. ମୁଇଁ ବାରମ୍ବାର କହୁଛେଁ, ବେସିକ ଗ୍ରାମାର। ଆମ ହାଇସ୍କୁଲରୁ ଯେନ୍ ଛୁଆମାନେ ଆସିଛ, ବହୁତ ବହୁତ ସାରା ସ୍କୁଲରେ ସାର୍ ମାନେ କାଁ କରସନ୍, କେବଳ କଥା ନି କହିଦେସନ୍, ଗ୍ରାମାର ଭଲସେ ପଢନ୍ ନାଇଁ। ପ୍ରତ୍ୟେକ ହାଇସ୍କୁଲର କଥା ଏଇଟା। କିମ୍ବା ସାର୍ ମାନେ ଯଦି ବହୁତ ଭଲସେ ପଢଉଛନ୍ ବେଲେ ଛୁଆମାନେ ନାଇଁ ପଢ। ତ ତମର ଫାଉଣ୍ଡେସନାଲ ଯୋଉ ଥିବା, ତମର ଫାଉଣ୍ଡେସନଟା ହିଁ ଷ୍ଟ୍ରଙ୍ଗ ନି ଥାଏ। ତେଣୁକରି କାଁ କରସନ୍, ବହୁତ ପିଲାମାନେ ଇଂଲିଶରେ ଭଲ୍ କରି ନି ପାରନ୍। ଏବଂ ଭଲ୍ କରି ନି ପାରବାର ମୁଖ୍ୟ କାରଣ ବେସିକ ଗ୍ରାମାରରେ ଷ୍ଟ୍ରଙ୍ଗ ନାଇନ। ଯେହେତୁ ପିଲାମାନେ ବେସିକ ଗ୍ରାମାରରେ ଷ୍ଟ୍ରଙ୍ଗ ନାଇନ ବୋଇଲେ ସେମାନେ ଭଲ୍ ମାର୍କ ଆନି ନି ପାରନ୍। ଜାନବାର ଅଛି ଇଂଲିଶରେ, ତେବେ ତମକୁ କାଣା ପଏଣ୍ଟ ନମ୍ବର 1 କେ ସୋର କରବାର ଲାଗି ପଡବା ଟୋଟାଲ। ସେଥିରୁ ପଏଣ୍ଟ ନମ୍ବର 1 ହଉଛି କାଣା ଯେ ତମକୁ ଇଂଲିଶର basic grammar, subject, tense, verb, active, passive, ଇ ସବୁ ଟପିକ ଉପରେ କ୍ଲିୟରେନ୍ସ କରବାର ଲାଗି ପଡବା। ମୁଇଁ ତମକୁ, ତାପରେ ଆସଲା କାଣା, daily read and write in English। ପ୍ରତ୍ୟେକ ଦିନ ଇଂଲିଶରେ ପଢ ଏବଂ ଇଂଲିଶରେ ଲେଖ। ଓକେ। ଡେଲି, ମୁଇଁ ଲାଷ୍ଟ ଇୟର ଛୁଆମାନଙ୍କୁ ବି କହିଥିଲି, ପଢାସି କହେସି। ଦେଖ ପିଲାମାନେ, ତମେ ଯଦି ଲେଖବ LSRW, LSRW, L for listening, ମାନେ ଶୁନମା ଗୁଟେ ଜିନିଷଟେ, ଗୁଟେ ଜିନିଷ ଶୁନି ସାରଲା ପରେ ଆମେ ତାକେ ସ୍ପିକିଂ କର୍ମା, ତାକେ କହେମା, ଏବଂ ଯାହା ଶୁନଲା, ଯାହା କହେଲା, ତାକେ ତାପରେ ଆମେ ରିଡିଂ କର୍ମା, ତାପରେ ପଢମା, ଏଣ୍ଡ W ରେ କାଣା ରାଇଟିଂ ଆମେ ଲେଖମା। ତ ଇ LSRW ରେ ଆମ W writing କର୍ମା। କେଥିର୍ ଲାଗି ବେଲେ ତମର ମନକର ଷ୍ଟେଜ ଲାଗି ତମେ ଯଦି ଯେତେ ବୁଝିଛ, ଯେତେ ପଢିଛ, ଯଦି ସୋର କରିଛ, ଇମ୍ପୋର୍ଟାଣ୍ଟ ନୁହେଁ ସେ। ତମେ ଏକ୍ଜାମ ହଲରେ କାଣା ଲେଖିଛ? ତମେ ଗୋଟେ କ୍ୱେଶ୍ଚନଟେ ଆସିଛେ, ସିପାହୀ ବିଦ୍ରୋହ ବାବଦ, ଓକେ, ତମେ ଯଦି ସେଟାକେ ଜାନିଛ, କିନ୍ତୁ ଯଦି ନେଇ ଲେଖି, ବୁଝିଛ, ଶୁନିଛ, କହିଛ ବି, କିନ୍ତୁ ଯଦି ନେଇ ଲେଖି ବୋଇଲେ ତମକୁ କେନ୍ତା ମାର୍କ ମିଲବା? ସେ ତମର ଏକ୍ଜାମ ଯେହେତୁ ରିଟିନ୍ ମୋଡରେ ହଉଛି, ଓରାଲ ଟେଷ୍ଟ ହଉଛି କି ମୌଖିକ ପରୀକ୍ଷା ହଉଛି କି ତମର ଲିଖିତ ପରୀକ୍ଷା ହଉଛି, ରିଟିନ୍ ଟେଷ୍ଟ ହେ, ତମକୁ 600 ମାର୍କ ଲେଖବାର ଲାଗି ପଡବା। ଯେହେତୁ ତମକୁ 600 ମାର୍କ, ତମର ଲେଖା ଷ୍ଟାଇଲକେ ପରିବର୍ତ୍ତନ କରବାର ଲାଗି ପଡବା। ଆଉ ମୁଇଁ ପୁରା 100%, 188ଟା ଛୁଆ ବର୍ତ୍ତମାନ ଅଛ, ସେଥିର୍ ଭିତରୁ 88ରୁ ଆଠଟା ଛୁଆ ଖାଲି ମୋର, ଆର୍ ବାକି 180ଟା ଛୁଆ ମୋର କଥା କେ ମୁଇଁ ଯଦି ଗୁଟେ ଯେନ୍ ଟାସ୍କ ଦେମି ବର୍ତ୍ତମାନ, ସେ ଟାସ୍କ କିଏ ନି କରନ୍ ଏବଂ ଆଠଟା ଛୁଆ ସେ ଟାସ୍କ କରବେ। ସେଇ ଆଠଟା ଛୁଆ ରେଗୁଲାର କରବା ଏବଂ ବାକି ସାତଟା ଛୁଆ ବି ପଛେ ଘୁଞ୍ଚି ଯିବେ। ଏବଂ ଏଟା ଛୁଆ ଯେନ୍ ଅଛ, ସେଥି ଭିତରେ ଗୁଟେ ଛୁଆ ଯେନ୍ ଥିବା, ସେ ଗୁଟେ ଛୁଆ ହିଁ ଇଂଲିଶରେ ଭଲ ମାର୍କ ଆନବା, ବାକି ସବଜେକ୍ଟରେ ଭଲ ମାର୍କ ଆନବା, ଲ୍ୟାପଟପ୍ ପାଇବା। ଓକେ ପିଲାମାନେ, ଲ୍ୟାପଟପକେ ଟାର୍ଗେଟ ରଖ। ଓକେ, ଦେଖ, ତ ତମକୁ ମୁଇଁ କାଣା ଟାସ୍କ ଦଉଛେ, ରାଇଟିଂ ପ୍ରାକ୍ଟିସ କର ବୋଲେ, ତମେ ପ୍ରତିଦିନ କିଛି ନା କିଛି ଲେଖବ। ପ୍ରତିଦିନ ସନ୍ଧ୍ୟାରେ ବସଲ, ଆଜି ସନ୍ଧ୍ୟାରେ ବସଲ, ବେଶ, ତମେ ଜାଣା କରିଛ ଆଜ ଦିନ ଭର, ସେଟା ଇଂଲିଶରେ ଲେଖବାର ଅଛି। ମୁଇଁ ସକାଳୁ 5 ବଜେ ଉଠଲି, I wake up 5 AM। ଭୁଲ ଅଛି, ୱେକ୍ ଅପ୍ ହେବା, କିନ୍ତୁ ଲେଖ। ଭୁଲ ହେଲେ ଭୁଲ ହଉ, ଭଲ ହେଲେ ଭଲ ହଉ, ଲେଖ। I woke up 5 AM, I went to bathroom, I eat, I teeth my brush, ମୁଇଁ ମୋର ଦାନ୍ତ, ମୁଁ ଆପଲ ଖାଇଲି, ଏନ୍ତା ଲେଖ। ଭୁଲ ହଉ, ଗୁଟେ ଗୁଟେ ପେଜ ତମେ ଦିନ ଭର କାଣା କର ଲେଖ, କିମ୍ବା ଯେକୌଣସି ଗୁଟେ ଟପିକ ନିଅ, your father, your mother, your teacher, your best friend, your school, your favourite season, rainy season, your village temple, your village, your grandmother, your school peon, mobile, Panchasakha online coaching centre, ଯେକୌଣସି ଜିନିଷ ଗୁଟେ ଟପିକଟେ ବନ ଏବଂ ସେଟା ଇଂଲିଶରେ ଲେଖବାର ଚେଷ୍ଟା କର। ଓକେ, ଯେକୌଣସି ଟପିକକେ ଲେଖବାର ଚେଷ୍ଟା କର। 21 ଦିନ ଲାଗି କରବାର ଲାଗି ପଡବା। ତମେ 21 ଦିନ ତକ ଇ କାମଟା କରି ପାରବ କେଁ? ଯେନ୍ ପିଲାମାନେ 21 ଦିନ ତକ କରବାର ଲାଗି ରେଡି ଅଛ, ସେମାନେ ଦୟାକରି ଟିକେ ହାତ ଟେକ ତ ପିଲାମାନେ। କେମାନେ 21 ଦିନ କରିପାରବ? Very good. 45, 77, 80, 90, 99, ପୁଣି 10 ହେଇଗଲା ଯେ ରେ, 100, ସରି, 100, 111। ବାକି ପିଲାମାନେ 194ରୁ କେବଳ 113ଟା ଛୁଆ, ହଁ, 117ଟା ଛୁଆ। ଓକେ, ଧନ୍ୟବାଦ ପିଲାମାନେ। ତ ଜାଣା ଜାଣିଛ ତମେ ଲେଖ। ଓକେ, ଲେଖବ ଏବଂ ସୁଶାନ୍ତ ସାର ନମ୍ବରକେ ପଠାବ। ସୁଶାନ୍ତ ସାର ନମ୍ବର ଜାଣିଛ? ସୁଶାନ୍ତ ସାର ବୋଇଲେ କିଏ? ମୁଇଁ ହେ। ମୋର ନାଁ ସୁଶାନ୍ତ ସାର ପିଲାମାନେ। ଓକେ। ଓକେ, 9861660992। ଓକେ। ଇଥିରେ ପଠାବ, ପ୍ରତ୍ୟେକ ଦିନ ଲେଖିକି ପଠ, ସନ୍ଧ୍ୟାରେ ଲେଖିକି ପଠ, ଯାହା କୌଣସି ଟପିକ ଲେଖିକି ପଠ, ନିଶ୍ଚିତ ଭାବରେ ତମର କାଣା ତମେ କ୍ଲିୟର ହେଇପାରବ। Portion practice. ଦେଖ, ତମେ ଟୋଟାଲ ଚାରଟା ବହି ପଢବ, ଓକେ, ବୁକ୍ 1, ବୁକ୍ 2, ବୁକ୍ 3, ବୁକ୍ 4। ତ ଇଂଲିଶର ଟୋଟାଲ ବହିକେ ସବୁକେ ପଢବାର ଅଛି। ଏନ୍ତା ନାଇଁ କି ସିଲେକ୍ଟିଭକେ। ଦେଖ ପିଲାମାନେ, ଜିନ୍ଦଗିରେ ସିଲେକ୍ଟିଭକେ ଆଶା ନି କରବ, ଓକେ, କି ଅଧା ଜିନିଷ ପଢମି, ଅଧା ଜିନିଷ ନି ପଢେ, ହେନ୍ତା ନାଇଁ। ପୁରା ବହିକେ ପଢବାର ଚେଷ୍ଟା କର। ତମେ ଯଦି ଟପର ହେବାର ଚାହୁଁଛ, ତମେ ନୋଟ ଏବଂ ସିଲେକ୍ଟିଭ ଦୁଇଟା ବେମାରକେ ତମର ମୁଡୁ, ତମର ଦିମାଗରୁ କିଡ଼ାକେ ଅଲଗାବାର ଲାଗି ପଡବା। ମନେ ରଖ, ତମେ ଯଦି ଟପର ହେବାର୍ ଲାଗି ଚାହୁଁଛ ବେଲେ ତମକୁ ଇ ଦୁଇଟା କୀଡ଼ାକେ ତମର ମାଇଣ୍ଡରୁ ଅଲଗାବାର୍ ଲାଗି ପଡବା ଯେ ଆମେ ନୋଟ ପଢିକିରି ଟପ୍ କରମୁ କି ଆମେ ସିଲେକ୍ଟିଭ ଦେଖିକିରି ଟପ୍ କରମୁ। ନାଇଁ, ନାଇଁ, ଭୁଲରେ ବି ତମେ କେବେ ଟପ୍ କରି ନାଇଁ ପାର। ତ ତମକୁ ପହଲା ପଢବାର୍ ଲାଗି ପଡବା। ତମେ ଯେତେ ବହି ପଢବ, ତମର ନଲେଜ ହେତେ ବଢବା, ତମର ଲେଖାର ପ୍ରାକ୍ଟିସଟା ହେତେ ହେବା, ଆର୍ ତମର ଲେଖାର ଷ୍ଟାଇଲଟା ବଢବା। ତମେ ନୋଟ ପଢିକିରି କେବେ ଟପ୍ କରି ନି ପାର, ଏଟା ମୁଇଁ ପୁରା ଗ୍ୟାରେଣ୍ଟି ଦଉଛେଁ। ନେକ୍ସଟ କାଣା? Last 5 year previous year question paper practice ଏବଂ ଟପ୍ ମାର୍କ ଇଂଲିଶରେ ସ୍କୋର କରବାର୍ ଲାଗି ଲାଷ୍ଟ 5 ବର୍ଷର ପ୍ରିଭିୟସ ଇୟର କ୍ୱେଶ୍ଚନ, PYQ check କରବ। ହେଲା, ଆମେ ସେଟା କ୍ଲାସରେ ଡିସ୍କସନ କରମା, don't worry ପିଲାମାନେ। Okay, next, give VST test. VST ମାନେ କାଣା? Very similar test. Okay, କାଣା ପିଲାମାନେ? Very similar test. Okay, ସମାନ ସମାନ ଏକ୍ସାମ, ତାର ମାନେ ସେଇ ଟପିକର, ଇଂଲିଶ ଟପିକର ପୁରା VST test ଦେବ। ତାପରେ କାଣା? Regular touch with English teacher Sushant sir. Okay, ସବୁଦିନ ତମେ ସୁଶାନ୍ତ ସାର୍ ସାଙ୍ଗେ ଟିକେ ଟଚରେ ରହ। ଯେ ସାର୍, ଇଟା କେନ୍ତା କରମି ସାର୍, ଇଟା ଡାଉଟ ଅଛେ ସାର୍, ସେଟା କେନ୍ତା କରମା ସାର୍, ଇଟା ଇ ପାଠ କେନ୍ତା କଲେ ବୁଝି ପାରମା ସାର୍। ତମେ ଯଦି ତମ ଟିଚର ସାଙ୍ଗେ ଇଣ୍ଟରାକ୍ଟ ନାଇଁ କଲ ବେଲେ ତମେ ଆଗକେ ଡେଭଲପ କରି ନାଇଁ ପାର। ଓକେ, ତ ତମକୁ ଟିଚର ସାଙ୍ଗେ ଡେଭଲପ କରବାର୍ ଲାଗି ପଡବା। କାଣା ଡେଭଲପ କରବାର୍ ପଡବା? ଇଣ୍ଟରାକ୍ସନ ଡେଭଲପ କରବାର୍ ଲାଗି ପଡବା। ତମେ ସାର୍‌କର୍ ନ ଜଣେଇ ହେବାର୍ ଲାଗି ପଡବା। ଦେଖ, ଗୁଟେ ଷ୍ଟୁଡେଣ୍ଟକେ, ସବୁ ଷ୍ଟୁଡେଣ୍ଟକେ ଗୁଟେ ସାର୍ ନାଇଁ ଜାନନ୍, କିନ୍ତୁ ସବୁ ଷ୍ଟୁଡେଣ୍ଟ ଗୁଟେ ସାର୍‌କେ ଜାନସନ୍। କାଣା କହିଲି? ସବୁ ସାର୍, ମାନେ ଗୁଟେ ସାର୍ ସବୁ ଷ୍ଟୁଡେଣ୍ଟକେ ଜାନି ନି ପାରନ୍, କିନ୍ତୁ ସବୁ ଷ୍ଟୁଡେଣ୍ଟ ଗୁଟେ ସାର୍‌କେ ଜାନସନ୍। ଓକେ, ତମେମାନେ ମତେ ସମସ୍ତେ ଜାନିଛ, ମୁଇଁ ସୁଶାନ୍ତ ସାର୍, ତମକୁ ଇଂଲିଶ ପଢାମି, କିନ୍ତୁ ମୁଇଁ ବହୁତ ସବୁ ଛୁଆକେ ଜାନି ନି ପାରେ। ଆଜି ତମେ 194 ଛୁଆ ଯେନ୍ କ୍ଲାସ କରୁଛ, ମୁଇଁ ସେ 194 ଛୁଆକେ ଜାନି ନି ପାରେ। ତେଣୁକରି ପିଲେ, what is the most important thing is that to make interaction with your English teacher. ତ ମୋର୍ ସାଙ୍ଗେ ଇଣ୍ଟରାକ୍ଟ କର। ସାର୍, ସାର୍, ହଁ, ହଁ ବେଟା, କହ। ସାର୍, ମୁଇଁ ସୋନାଲି ପଟେଲ କହୁଛେଁ। ସାର୍, ମୁଇଁ ସଙ୍ଗୀତା କହୁଛେଁ। ଆଚ୍ଛା ସାର୍, ମୁଇଁ କୃଷ୍ଣାରାମ କହୁଛେଁ। ସାର୍, ମୁଇଁ ରାନୀ ମିଶ୍ର କହୁଛେଁ। ସାର୍, ମୁଇଁ ପ୍ରିୟଙ୍କା କହୁଛେଁ। ସାର୍, ମୁଇଁ ଶିବୁ ବିଶି କହୁଛେଁ। ସାର୍, ମୁଇଁ ଶ୍ରେୟା କହୁଛେଁ। ସାର୍, ମୁଇଁ ନନ୍ଦିନୀ କହୁଛେଁ। ସାର୍, ମୁଇଁ ପୂଜା କହୁଛେଁ। ସାର୍, ମୁଇଁ ରୀତିକା ମାଝୀ କହୁଥିଲି ସାର୍, ଇ କଲେଜର ଏ। ଇଟା ମୁଇଁ ଲେଖିଛେଁ, ଟିକେ ଦେଖୁନ୍ ସାର୍। ତମେ ଯଦି ଇଣ୍ଟରାକ୍ସନ ନାଇଁ ବଢାଲ ସାର୍, କାଣା? ତମେ ଯଦି ସାର୍ ମାନଙ୍କୁ ତମର ଯଦି, ବୋଇଲେ ସାର୍ ମାନେ ତମକୁ ଚିହ୍ନି ନି ପାରନ୍। ଓକେ ପିଲାମାନେ, ଆଉ ମୁଇଁ ଚାହୁଁଛେ ଯେହେତୁ ଆମେ ଅନଲାଇନରେ ପଢୁଛେ, ଆମେ ଦେଖ ତ ପୁରା ଫିଜିକାଲି କେବେ ମିଟ୍ କରି ନି ପାରୁ, କେବେ କାହାକେ ଦେଖି ନି ପାରୁ। ତ ତେଣୁକରି ପିଲାମାନେ, ଇଟା ଆମର ଗୁଟେ ପରିବାରଟିଏ। ତ ଇ ପରିବାରରେ ସବୁବେଳେ ମିଶିକିରି ରହିବାଟା, ପରିବାରରେ ଚାରିଟା ଆମେ ସଦସ୍ୟ ମୁଖ୍ୟ ହେ, ଚାରିଟା ସାର୍, ସୁଶାନ୍ତ ସାର୍, ରାଜା ସାର୍, ଚୈତନ୍ୟ ସାର୍, ସୀତାକାନ୍ତ ସାର୍, ଏଇ ଚାରିଟା ସାର୍ ପୁରା ଇମ୍ପୋର୍ଟାଣ୍ଟ ସାର୍ ମାନେ। ଏବଂ ତମର ଘରର ସମ୍ପର୍କ ଅଜା ହେଇଥିସନ୍, ପଞ୍ଚସଖା ପରିବାର ଆମେ ହଉଛେ ମେନ୍। ଓକେ ପିଲାମାନେ, ଯଦି ଇଂଲିଶରେ ଭଲ ମାର୍କ ଯଦି ନି ଆନୁଛ, କାଣା ଅସୁବିଧା ହଉଛେ ସେ, କିନ୍ତୁ ତମକୁ ଇ ଭିତରେ ତମକୁ ମତେ ଗୁରୁ ବନାବାର ଲାଗି ପଡବା। ଗୁରୁ ଏବଂ ସାର୍ ଭିତରେ, ଆଜ୍ଞା ଭିତରେ ବହୁତ ଡିଫରେନ୍ସ ଅଛି। ସାର୍ ବା ଆଜ୍ଞା, ଆଜ୍ଞା ଏବଂ ଗୁରୁ ଭିତରେ ବହୁତ ଡିଫରେନ୍ସ ଅଛି। ଆଜ୍ଞା ବୋଇଲେ କାଣା? ଉପରୁ ଉପରୁ ଆଜ୍ଞା ଆର୍ ଭିତରୁ ଭିତରୁ ନି ମାନ କିଛି। ଉପରୁ ଆଜ୍ଞା, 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 ହଁ ସାର୍, ହଁ ସାର୍, ହଁ ସାର୍ ବୋଲିଦେବ, କିନ୍ତୁ ଭିତରୁ ଭକ୍ତି ନି କରୁଥିବ। ଆଜ୍ଞା ବୋଇଲେ ଖାଲି ଯେ ଖାଲି ପଢାବା ସେ ପଲାବା, ଖାଲି ତାର କାମ କରବାଟା, ଖାଲି ପଢାବାଟା ଆର୍ ପଲାବାଟା, ସେଟା ଆଜ୍ଞା। କିନ୍ତୁ ଗୁରୁ କିଏ? ଗୁ ବୋଇଲେ ହଉଛେ ଅନ୍ଧାର, ରୁ ବୋଇଲେ ହଉଛେ ଦୂର। ଯେ ତମର ଅନ୍ଧାର ରୂପକ ଜୀବନକେ ଦୂର କରିଦେସନ୍ ଏବଂ ତମର ଜୀବନକେ ଆଲୋକମୟ କରିଦେସନ୍, ତମକୁ ଜ୍ଞାନ ଦେଇକିରି ଆଲୋକ କରିଦେସନ୍, ସେ ହଉଛନ୍ ଗୁରୁ। ଏବଂ ତମକୁ ଷ୍ଟୁଡେଣ୍ଟ ହେବାର ଲାଗି ନି ପଡେ, ତମକୁ ଶିଷ୍ୟ ହେବାର ଲାଗି ପଡବା। ଓକେ, ଶିଷ୍ୟ ତମେ ଶିଖିବ ଗୁରୁନୁ, ଏବଂ ଗୁରୁର କର୍ତ୍ତବ୍ୟ ହଉଛେ ଛୁଆମାନଙ୍କୁ ଭଲସେ ପଢା। ଓକେ। ତ ତମେ ଯେତେ ଦିନ ପର୍ଯ୍ୟନ୍ତ ମତେ ଗୁରୁ ନାଇଁ ବନେଇଛ, ତମେ ଯେତେ ଦିନ ପର୍ଯ୍ୟନ୍ତ ମତେ ଗୁରୁ ନାଇଁ ବନେଇଛ, ସେତେ ଦିନ ପର୍ଯ୍ୟନ୍ତ କାଣା? ତମେ ଯେତେ ଦିନ ପର୍ଯ୍ୟନ୍ତ ମତେ ଗୁରୁ ନାଇଁ ବନେଇଛ, ତମେ ମାନେ ହେତେ ଦିନ ପର୍ଯ୍ୟନ୍ତ ଡେଭଲପ କରି ନାଇଁ ପାର। ଏଇଟା ପୁରା ଫ୍ୟାକ୍ଟ କଥା ହେ। ତ ତମକୁ ଗୁରୁ ବନାବାର ଲାଗି ପଡବା, ତମକୁ ସାର୍ ବନାବାର ଲାଗି ପଡବା। ବୁଝିପାରିଲ ପିଲାମାନେ? ସାର୍ ନାଇଁ, ତମକୁ ଗୁରୁ ବନାବାର ଲାଗି ପଡବା। ସାର୍ଙ୍କର ପ୍ରତ୍ୟେକ କଥାକେ ଅକ୍ଷରେ ଅକ୍ଷରେ ପାଳନ କରବାର ଲାଗି ପଡବା। ଆଜି ମୋର ସରୋଜ ପିଲାମାନେ, ମୁଇଁ ବି ବହୁତ ଯେତେବେଳେ ଛୋଟ ଥିଲି, ମୁଇଁ ଇଂଲିଶ କିଛି ନାଇଁ ଜାନୁଥିଲି, ମୁଇଁ ଷଷ୍ଠ ଶ୍ରେଣୀ ତକ ଇଂଲିଶ କିଛି ନାଇଁ ଜାନି। କିନ୍ତୁ ଯାହାଙ୍କ ଠାନୁ ପଢଲି, ତାହାକୁ ପୁରା ଗୁରୁ ବନେଇଥିଲି। ଆଉ ଆଜି ବି ଯଦି ମୁଇଁ କିଛି ବି ଗୋଟେ ମୋର ଜୀବନର ଗୋଟେ କୌଣସି ଷ୍ଟେପ୍ ନେଲି, କେନ ପଢଲି, କାଣା ଗୋଟେ ହେଲା, କେନ୍ କଲେଜକେ ପଢେଇ ଗଲି, କେନ୍ ସ୍କୁଲରେ ପଢେଇ ଗଲି, ମୁଇଁ ତାକୁ ପଢେଇ, ସାର୍, ଆଜକା ମୁଇଁ ସ୍କୁଲକେ ପଢେଇ ଯିମି, ଏଇଟା ଏନ୍ତା ହେଇଛି। ତ ମୁଇଁ ତାକର ସବୁ ଆଶୀର୍ବାଦ, ତାକର ଠାନୁ ସବୁ ମାନେ ସବୁ ଜିନିଷ ନେଇକରି ଆସି, ତାକୁ ସବୁ ଜିନିଷ ପଚରାସି, ତାକର ଠାନୁ ସବୁଥିନି ଉପଦେଶ ନେସି। ତ ତମକୁ ବି ଏନ୍ତା ଶିଷ୍ୟ ହେବାର ଲାଗି ପଡବା, ଆଉ ଭଲ ଗୁରୁ ବନାବାର ଲାଗି ପଡବା। ତ ମୁଇଁ ତମକୁ ମୋର ଶିଷ୍ୟ ହିସାବେ ଆଜ ଠାନୁ ଗ୍ରହଣ କଲି, ହେଲା। ତମେ ମାନେ ମତେ ଗୁରୁ ହିସାବେ ଗ୍ରହଣ କଲ କି ନାଇଁ, ସମସ୍ତେ ଟିକେ ଅନମ୍ୟୁଟ କରିକିରି କହ। ହଁ, ସାର୍। ହଁ, ସାର୍। ହଁ ସାର୍। ଯଦି ତମେ ମତେ ଗୁରୁ ଯଦି ଭାବେ ଗ୍ରହଣ କଲ, ଯଦି ତମେ ମତେ ଗୁରୁ ହିସାବେ ଯଦି ଗ୍ରହଣ କଲ ବୋଇଲେ, ମ୍ୟୁଟ କର ଟିକେ, ମ୍ୟୁଟ କର, ମ୍ୟୁଟ କର, ମ୍ୟୁଟ କର। ଓକେ, ବେଲ ହେଇଗଲା। ତମେ ଯଦି ମତେ ଗୁରୁ ହିସାବେ ଗ୍ରହଣ କଲ ବୋଇଲେ ମୁଇଁ ତମକୁ ଶିଷ୍ୟ ହିସାବେ ଗ୍ରହଣ କରୁଛେ, କିନ୍ତୁ ଇ ଜାଗାରେ ମତେ ଆଉ ଗୁଟେ ଅଧିକାର ଦରକାର। ଅଧିକାର କାଣା? ଯେ ଏନ୍ତା ଅଧିକାର ଦିଅ, ଯେନ୍ ଅଧିକାର ବଲରେ କି ମୁଇଁ ତମକୁ ମାନକୁ ଗାଲି ଦେଇ ପାରମି, ତମକୁ ମାନକୁ ମୁଇଁ ମାନେ ତମକୁ ମାନକୁ ପୁରା ଆୟତ୍ତରେ ରଖି ପାରମି। ତମେ ମାନେ ଯଦି ଭୁଲ କାମ କଲ, ତମକୁ ମୁଇଁ ଦି ଥାପଡ଼ ପିଟି ପାରମି, ଦି ଥାପଡ଼ ତମ ଘରକେ ଯାଇକିରି ପିଟମି କେଁ? ସତ୍ କହୁଛେଁ। ତାର ମାନେ ତମକୁ ମାନକୁ ମୁଇଁ କଣ୍ଟ୍ରୋଲ କରି ପାରମି। ତମେ ଯଦି ଅବାଟରେ ଗଲ, ତମକୁ ବାଟରେ ଆଣମି। ସେତେବେଲେ ତମେ ମାନେ ମତେ ସାର୍ ଆପଣ ଏନ୍ତା କହୁଛନ୍ ବୋଲିକିରି, ତମକୁ ମାନକୁ ମତେ ଇ ଅଧିକାର ଦେବାର୍ ଲାଗି ପଡବା। ଯେହେତୁ ମତେ ଗୁରୁ ହିସାବେ ଗ୍ରହଣ କରବାର୍ ଲାଗି ଚାହୁଁଛ, ତମେ ଯେହେତୁ ମତେ ଗୁରୁ କରବାର୍ ଲାଗି ଚାହୁଁଛ, ତମକୁ ଇ ଅଧିକାରଟା ଦେବାର୍ ଲାଗି ପଡବା। ତମର ପୁରା ସବୁ କେୟାର, ତମର ଯେନ୍ ତମେ ଇନଡିସିପ୍ଲିନ ସବୁ ଯେନ୍ତା ଆମେ ସେଥିର ଜିମ୍ମେଦାର ଏବଂ ତମକୁ ସଠିକ ରାସ୍ତାକେ ଆଣମୁ। ସେଥିରେ ଆମେ ଯଦି ତମକୁ ଗାଲି ଦେଲୁ କି କାଣା ଯଦି କହିଲୁ, ତମେ ଫେର ଖରାପ ନାଇଁ ହେବାର କଥା। ତ ସେଇ ଅଧିକାରଟା ତମକୁ ମାନକୁ ମାଗୁଛେଁ। ସମସ୍ତେ ସେ ଅଧିକାର ଦେବ କି ନାଇଁ? ହଁ ସାର୍। ମାନେ ସମସ୍ତେ ମ୍ୟୁଟ, ମ୍ୟୁଟ ପିଲାମାନେ, ମ୍ୟୁଟ, ମ୍ୟୁଟ, ସମସ୍ତେ ମ୍ୟୁଟ। ତ ପିଲାମାନେ, ଇ ଯଦି ହିସାବେ ଯଦି ରହିଲ ବୋଇଲେ ନିଶ୍ଚିତ ଭାବରେ ଆମେ ଆଗକେ ଯିମା, ହେଲା। ଟେନସନ ନେବାର ନିନ, ବହୁତ ଭଲସେ ପଢ, ହେଲା। ମିଶନ ଲ୍ୟାପଟପ୍, ତ ମିଶନ ଲ୍ୟାପଟପ୍ କେ ଟାର୍ଗେଟ କର ପିଲାମାନେ। ଦେଖ, ତମେ ଯଦି ମିଶନ ଲ୍ୟାପଟପ୍ କେ ଟାର୍ଗେଟ କଲେ କାଣା ଫାଇଦା? ଦେଖ, ମିଶନ ଲ୍ୟାପଟପ୍। ଓକେ ପିଲାମାନେ, mission laptop. Okay, mission laptop ମାନେ ତମକୁ ଲ୍ୟାପଟପ୍ ନି ମିଲେ, ତମକୁ 30,000 ଟଙ୍କା ମିଲବା। ତମେ ଯଦି ଭଲ୍ ପରସେଣ୍ଟେଜ ଆନଲ, 85% ପ୍ଲସ୍ ଆନଲ ବୋଇଲେ ତମକୁ ଗଭର୍ଣ୍ଣମେଣ୍ଟ, ଓଡ଼ିଶା ଗଭର୍ଣ୍ଣମେଣ୍ଟ କାଣା ଦଉଛେ? ଲ୍ୟାପଟପ୍ ବାବଦକୁ 30,000 ଟଙ୍କା ଦଉଛେ। ତ ତମେ ଭାବ, ତମେ ଯଦି 30,000 ଟଙ୍କା ପାଇଲ ବୋଇଲେ ତମର କାଁ କାଁ କାମ କରି ପାରବ? ପହଲା ତ ତମର ମା ଘର ଲାଗି ଶାଢ଼ୀଟେ ଘିନି ଦେଇ ପାରବ, ବାପାର ଲାଗି ଭଲ୍ ଡ୍ରେସଟେ ଆନିଦେବ। ତମର ବାପା, ଦେଖ, ତମର ପାଖେ 7 ଦିନେ ସାତ ଖଣ୍ଡ ପିନ୍ଧବାର ଲାଗି ସବୁ ପ୍ରକାର ଡ୍ରେସ ଅଛି। ଦିନକ ଯଦି ମାନେ ସପ୍ତାହକ 7 ଦିନ ହେଲେ ତମର ପାଖେ 7 ଦିନର ଡ୍ରେସ ଅଛି, କିନ୍ତୁ ତମର ବାପା ପାଖେ 7 ଦିନର ଡ୍ରେସ ଅଛି କେଁ? ଦି ଖଣ୍ଡ କି ତିନି ଖଣ୍ଡ ଥିବା, ସେ ଗୁଟେକେ ତମର ବାପା ରିପିଟ କରି ପିନ୍ଧୁଥିବେ। ହେଲେ ବାପା କେବେ କମ୍ପ୍ଲେନ କରସନ୍ ନା? କେବେ କମ୍ପ୍ଲେନ ନି କରନ୍। ମା କେବେ କମ୍ପ୍ଲେନ କରସନ୍ ନା? ନାଇଁ। ମା ବାପା ଖାଲି ଗୁଟେ ଇଚ୍ଛା ଯେ ତମେ ମାନେ ଭଲସେ ପଢ। ତମେ ଯଦି ଭଲସେ ପଢଲ ବୋଇଲେ ମା ବାପାଙ୍କର ହିଁ ଫାଇଦା ହେ, ତମର ହିଁ ଫାଇଦା ହେ, ଆର୍ ତାଠାନୁ ଜହ ଫାଇଦା ତମର ହେ। ପ୍ଲିଜ ମ୍ୟୁଟ କର ପିଲାମାନେ, ଅନମ୍ୟୁଟ ନାଇଁ କର, ତମେ ସୋର କର। ସେ ଦିନ ରେଜଲ୍ଟ ଆଇବା 2027 ତମର ବୋର୍ଡ ଏକ୍ଜାମ, 2027 ମେ ଏଣ୍ଡରେ, ଧରିନିଅ 2027 ମେ ମାସ 27 ତାରିଖରେ ତମର ରେଜଲ୍ଟ ଆସଲା। 27 ମେ 2027 ତମର ରେଜଲ୍ଟ ଆସଲା ଏବଂ ରେଜଲ୍ଟରେ ଦେଖାଗଲା ଯେ, କାଣା ଦେଖାଗଲା ଯେ ଅର୍ଚିତା ନିନି କାଁ କରିଛେ, ସେ ଟପ୍ କରିଛେ ତାକର କଲେଜରେ, ସେ ଆନିଛେ 88%। ଅର୍ଚିତାର ବାପା ନା ଧରିନିଅ, ମାନେ କି ତାକର ନାଁ ହଉଛେ ABC, ABC ତାକର ନାଁ। କାଁ ବୋଲବେ? ABC ଝି ଏତେ ମାର୍କ ଆନି ପକେଇଛେ, ବାରେ। ତ ତମର ଲାଗି ତମର ବାପା କାଣା ହେଲେ? ପ୍ରଶଂସା ପାଇଲେ, ଯାହା ବି ହଉ, ଇତାର ଝିଅ ଭଲ୍ ପାଠ ପଢୁଛେ। ତମେ କାଣା ଏନ୍ତା ସମୟ ଆନବାର ଲାଗି ତମର ଜିନ୍ଦଗିରେ ନି ଚାହବାର୍? ତମେ ନି ଚାହବାର୍ କେଁ? ଯଦି ତମର ଯଦି ପୁରା ଷ୍ଟେଟ ଟପର ହେଇଗଲ, ମନେକର ସଙ୍ଗୀତା ଯଦି, କି ପ୍ରିୟଙ୍କା ହେଇଗଲା, କି ଶୁଭଲକ୍ଷ୍ମୀ ହେଇଗଲା, କି ଶ୍ରୀତମ ହେଇଗଲା, କି ଲିଜା କନୁଆର ହେଇଗଲା, କି ଆହୁରି ଯେନ୍ ଲଲିତା ନାୟକ ହେଇଗଲା, କି ବାକି ଯେନ୍ ମାନେ ବି ଟପର ହେଇଗଲ, ସମଗ୍ର ନାଁ ଧରି ପାରମି କେଁ ପିଲାମାନେ, ଉଠି ଉଠି ପଢି ପାରମି କେଁ? ଯେନ୍ ପଢି ପାରମି, ସେମାନଙ୍କର ନାଁ କହୁଛେଁ। ତମେମାନେ ଯଦି ଟପର ହେଇଗଲ ପିଲାମାନେ, ବେଲେ କେନ୍ତା ଲାଗ୍ବା? ସେ ଟାଇମ୍ କେ ଫିଲ୍ କର। ତାପରେ କାଣା? ଓ, ଇଟା ସେମାନଙ୍କର ବାପା ଏ। ଓହୋ, କାଁ ବୋଲବେ ଜାନିଛ? ସେତେବେଲେ କାଁ ବୋଲି କହେବେ? ଓ, ଇଟା ସେ ଇପ୍ସିତାର ବାପା କେଁ? ସେ ଇପ୍ସିତା ବୋଇଲେ ସେ ଛୁଆ ତ, ସେ ଆମର କଲେଜର ଯେନ୍ ଟପ୍ କରୁଛେ, ଆମର ବିଓ ନୁ ଯେନ୍ ପ୍ରାଇଜ୍ ପାଇଛେ ତ 5000 ଟଙ୍କା, ହେ ଛୁଆ, ହଁ, ହେ ପରେ 92% ଆନିଛେ +2 ସେକେଣ୍ଡ ଇୟର ବୋର୍ଡ ଏକ୍ଜାମ ରେ। ବଢିଆ, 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 ତାର ବାପା ମା ବଢିଆ ବୋ ପଢିଛନ୍ ତାର। ତ ତମେ ସବୁଦିନ ତମର ବାପା ନାଁରେ ପରିଚିତ ହେସ। ଆମେ ଭଲ କଥା ହେ, ଆମେ ଯଦି ଆମର ବାପା ନାଁରେ ଯଦି ପରିଚୟ ନି ହେଲା ବେଲେ ଆମକୁ ଭଲ ସନ୍ତାନ ଆକାରେ ଦେଖା ନି ଯାଏ। କିନ୍ତୁ ସୋର କର ଯେନ୍ ଦିନେ ତମେ ତମର ନାଁରେ ତମର ବାପା ପରିଚିତ ହେବେ, ଯେ ଇଟା ଅମକାର, ଓ ଇଟା ତାର ବାପା ହେ, ତ ତମର ନାଁରେ ତମର ବାପାକେ ଯଦି ଚିହ୍ନଲେ ବୋଇଲେ ସେଦିନୁ ତମର ଲାଗି ଆର୍ ବେଷ୍ଟ ମୋମେଣ୍ଟ ଆଉ କିଛି ନୁହେଁସି। ତମର ଲାଇଫରେ ସେଟା ହିଁ ବେଷ୍ଟ ମୋମେଣ୍ଟ ହେ। ଆଉ ସେନ୍ତା ମୋମେଣ୍ଟ ତମେ ଯଦି କ୍ରିଏଟ କରବାର୍ ଲାଗି ଚାହୁଁଛ, ତ ତମକୁ ନିଶ୍ଚିତ ଭାବରେ ଆଜି ଠାନୁ ତ ପ୍ରମିସ କରବାର୍ ଲାଗି ପଡବା, ନିଜେ ନିଜକେ ପ୍ରମିସ କରବାର୍ ଲାଗି ପଡବା ଯେ ମତେ ମିଶନ ଲ୍ୟାପଟପ ଟାର୍ଗେଟ କରବାର ଅଛି। ମୁଇଁ ଲ୍ୟାପଟପ ଟାର୍ଗେଟ କରମି, ଭଲ ପରସେଣ୍ଟେଜ ଆନମି, ଆଉ ମୋର ମା ବାପାର ସ୍ୱପ୍ନକେ ସାକାର କରମି। ଓକେ, ଇଟା ନି ଭାବ ତମର କେବଳ, ଇଟା ଖାଲି ତମର କେବଳ ସ୍ୱପ୍ନ, ଇ ସ୍ୱପ୍ନ ତମର ମା ବାପାଙ୍କର ହେ। ତମର ପଛେ ବହୁତ ସାରା ଲୋକ ମାନଙ୍କର ଯୋଗଦାନ ରହିଛେ। ପଞ୍ଚସଖା ଅନଲାଇନ କୋଚିଂ ସେଣ୍ଟର ଯୋଗଦାନ ରହେବା ଏବଂ ଇ ପୁରା ଏଣ୍ଟାୟାର ପ୍ରୋସେସ ରେ, ଏଣ୍ଟାୟାର 2027 ବୋର୍ଡ ଏକ୍ଜାମ ପ୍ରିପାରେସନ ରେ ତମର ଯାହା ବି କିଛି ଅସୁବିଧା ହେଲା, ଯାହା ବି ମିନ୍ସ ଯାହା ବି, ତମର ଯାହା ଯଦି ପଇସା ପତର ଠୁ ଆରମ୍ଭ କରି ତମର ପଢା ପତର ଯଦି କିଛି ବି ଅସୁବିଧା ହେଲା, then don't hesitate to ask me. ତମେ ମତେ ପଚରାବାର ଲାଗି କେବେ ଭୁଲବନି, ହିଚକିଚାବନି। ତମର ଯାହା ବି କିଛି ହେଲା, ପ୍ରୋବ୍ଲେମ ହେଲା, ଯଦି ତମର ଯଦି ପଇସା କି ନେଇ ବି କିଛି ପ୍ରୋବ୍ଲେମ, ଯାହା ମୁଇଁ ପାରମି, ଯାହା ମୋର ଦ୍ୱାରା ହେବା, ମୁଇଁ ତମକୁ ହେଲ୍ପ କରମି। ଯଦି ବି ନି ପାରମି, କିଛି ନା କିଛି ହେଲ୍ପ ଟେ କରମି। ତମର ପଢା କେ ନେଇକି ଯାହା କିଛି ଡାଉଟ ରହୁଛେ, କିଛି କ୍ୱେଶ୍ଚନ ଯେ, ସବୁ କିଛି ମୁଇଁ ହେଲ୍ପ କରମି। ମୁଇଁ ମୋର ଆଡୁ ପୁରା 100% ହେଲ୍ପ କରବାର ଲାଗି ଆଜି ପୁରା ରେଡି ଏ ପିଲାମାନେ, କିନ୍ତୁ ତମକୁ ବି 100% ଦେବାର ଲାଗି ପଡବା। ତାଲି ଗୁଟେ ହାତେ ନି ବାଜେ, ଆର୍ ପଢାଟା ଗୁଟେ ଦିଗରେ ନୁହେଁ, ମାଷ୍ଟର ଯେନ୍ତା କି ଛୁଆ ହେନ୍ତା ହବାର ଲାଗି ପଡବା। ଯଦି ସାର୍ ଯଦି ପୁରା ରେଡି ଅଛନ୍ ପଢାବାର ଲାଗି, ପୁରା ଛୁଆ ମାନେ ବି ରେଡି ହେବାର କଥା। ବୁଝିପାରିଲ କି ନି? It is a two way communication process. Teaching is all about two way communication process. ତମେ ଦି ଜଣଙ୍କ ଭିତରେ କମ୍ୟୁନିକେସନ ପ୍ରୋସେସ ହେ ପିଲାମାନେ। ତ ଟାର୍ଗେଟ କର ପିଲାମାନେ, ନିଶ୍ଚିତ ଭାବରେ ସଫଳତା ପାଇବ। ମୋର ଆଜି ସରୁଛେ, ମୋର ଯେତେବେଲେ ରିଜଲ୍ଟ ହେଲା, ପୁରା ତାର ମାନେ ମୋର ଏରିଆରେ ଗୋଟେ ତହଲକାଟେ ମଚି ଯାଇଥିଲା ପିଲାମାନେ। ଓକେ, ମୋର ଏରିଆରେ ତହଲକା ମଚି ଯାଇଥିଲା, ମାନେ ମୋର ଏରିଆରେ ଆଜ ତକ୍ କିଏ ଏତ୍କି ମାର୍କ ନି ଆନବାର ଥିଲି। ଓକେ, ଦୀର୍ଘ ଏତେ ବର୍ଷ ହେଇଗଲାଣି, ଆଜ ତକ୍ ମୁଇଁ ଯେତ୍କି ମାର୍କ ଆଣିଛେ, ହେତ୍କି ମାର୍କ କିଏ ନି ଆନବାର ଥିଲି। ଏଟା ଗର୍ବ ନୁହେଁ ସେ ପିଲାମାନେ, ତମକୁ ମୁଁ ଏଇଟା ମୁଇଁ କହୁଛେ, ଯଦ୍ୱାରା ତମେ ମାନେ ଇନ୍ସପାୟାର ହେବ, ତମେ ଇନଫ୍ଲୁଏନ୍ସ ହେଇପାରବ, ତମେ ଜାଣିପାରବ। ଓକେ ପିଲାମାନେ, ବହୁତ ଖୁସି ଲାଗ୍ସି ଯେତେବେଲେ ତମକୁ ବହୁତ ବହୁତ ସାରା କଂଗ୍ରାଚୁଲେସନ ମିଲବା, ତମର ନାଁରେ ଷ୍ଟାଟସ ଦିଆଯିବା, କଂଗ୍ରାଚୁଲେସନ ବୋଲି କହିବେ ତମକୁ। ଯେତେବେଲେ ତମର ଜିଲ୍ଲାର ମାନେ ତମର MLA ଆସିକିରି ତମକୁ ମାନେ ଫେଲିସିଏଟ କରବେ, କେନ୍ତା ଲାଗବା ଦେଖ ତ। ଆଜି ମୋର ସୋରେ ଯେତେବେଲେ MLA ଆଜ୍ଞା ଆସିଥିଲେ, ସେ ମତେ ମାନେ ଡିକ୍ସନାରୀଟେ ଦେଇଥିଲେ, ସରି, ଡିକ୍ସନାରୀ ନାଇଁ, ଆମର ଡାଏରୀଟେ ଦେଇଥିଲେ। ପ୍ଲସ୍ ମୁଇଁ ଯେତେବେଲେ ଡିବେଟ୍ ଦେଲି, ମାନେ ସ୍ପିଚ୍ ଦେଲି, କିଛି କହ ବୋଲି କହିଥିଲେ, ମୁଇଁ ଏତେ ତାର ମାନେ ମୋର ମାନେ ଜର୍ଣ୍ଣି କେ ବତେଇଥିଲି ଯେ ଆମର MLA sir ବହୁତ ଖୁସି ହେଇକିରି ମତେ ତାଙ୍କର ଆଡୁ 1000 ଟଙ୍କା ପୁରା ପ୍ରାଇଜ ଦେଇଥିଲେ। ଆଉ ସେ ଯେନ୍ ପ୍ରାଇଜ ଦେଇଥିଲେ ଲଫାପା, ସେ ଲଫାପା ଆଜ ତକ୍ ମୋର ପାଖେ ଅଛି। ବୁଝିପାରିଲ କି ନି? ତ ସେ ମେମୋରି ହେ। ଆଉ ଯେତ୍କି ସ୍କୋର କରିଛେ ମୁଇଁ, ଲାଷ୍ଟ ଇୟର ମୋର ଗୋଟେ ଷ୍ଟୁଡେଣ୍ଟ ଅଛେ, ସେ କହିଥିଲା ରମେଶ ମେହେର ବୋଲିକିରି, ବିଜେପୁର କଲେଜର ପିଲାଟେ, ଯଦି ଯାହାର ରିଲେଟିଭ ଜାଣିଥିବ, ତାକେ ପଚରାବ ବି, ରମେଶ ମେହେର ତାର ନାଁ। ସେ ମୋର ବହୁତ ବେଷ୍ଟ ଷ୍ଟୁଡେଣ୍ଟ ହେ, ବହୁତ ବହୁତ ବଢିଆ ଷ୍ଟୁଡେଣ୍ଟ ହେ। ଆହାଦେ GM ୟୁନିଭର୍ସିଟିରେ integrated B.Ed plus English honours କରୁଛେ, BA English କରୁଛେ। ଓକେ। ତ ସେ କହିଥିଲା, "ସାର୍, ଆପଣ କେତେ ମାର୍କ ଆଣିଛନ୍? ଆଉ ଆପଣଙ୍କର ନୁ ମୁଇଁ ନିଶ୍ଚିତ ଭାବରେ ଜହ ମାର୍କ ଆନମି, ଆପଣଙ୍କର ରେକର୍ଡ ଭାଙ୍ଗିବି" ବୋଲି କହିଥିଲା। ଏବଂ ସେ ପିଲାଟା ମୋର ରେକର୍ଡ ଭାଙ୍ଗଲା। ତ ସେ ପ୍ରକାର ଜୋଶ ଜୁନୁନ ହବାର କଥା। ଓକେ, ତ ଆମର କୋଚିଂ ର ଟାର୍ଗେଟ ହଉଛେ 540। ଏଇଟା ଆମର last year topper, last year topper ଯେ ରମେଶ ମେହେର କଥା କହୁଛେଁ, ଲାଷ୍ଟ ଟପ୍ କରିଥିଲା 540 ମାର୍କରେ। ତମକୁ 541 ମାର୍କ ଆନିକରି ତାର ରେକର୍ଡ କେ ଭାଙ୍ଗବାର ଅଛି। ବୁଝିପାରିଲ ପିଲାମାନେ? ବୁଝିପାରିଲ, ବୁଝିପାରିଲ? ସମସ୍ତେ ବୁଝିପାରିଲ? ବୁଝିପାରିଲି ସାର୍। ହଁ ସାର୍। ହଁ ସାର୍। ହଁ ସାର୍। ହଁ ସାର୍। ହଁ ସାର୍। ଠିକ ଅଛି, ମ୍ୟୁଟ୍ କର, ମ୍ୟୁଟ୍ କର, ମ୍ୟୁଟ୍ କର। ତ ପିଲାମାନେ, ସବୁଠୁ ଇମ୍ପୋର୍ଟାଣ୍ଟ ହେଲା ତମକୁ ମନକୁ ପଢବାର୍ ଲାଗି ପଡବା। ତମେ ଯଦି ନାଇଁ ପଢବ ବୋଇଲେ ବହୁତ ଅସୁବିଧା ହେବାରେ ପିଲାମାନେ। ତ ତେଣୁକରି ସମସ୍ତେ ପଢବାର୍ ପ୍ରତି ଜୋଶ ଦିଅ, ହେଲା। ସମସ୍ତେ ଟିକେ ମୋର୍ ସାଙ୍ଗେ ଟିକେ ମାନେ ଟଚ୍ ରେ ରହିଥ ପିଲାମାନେ। ମୁଇଁ ଜାଣି ପାରମି ତମେ ମାନେ କିଏ କିଏ ଅଛ ଯେ। ଏନ୍ତା ବହୁତ ଛୁଆ ଥିସନ୍, ସେମାନେ ପଢୁଥିସନ୍, ହେଲେ ସେମାନେ ଚିହ୍ନନ୍ ନି ମତେ କି ମୁଇଁ ସେମାନଙ୍କୁ ନି ଚିହ୍ନେ। ଆରେ ପିଲାମାନେ, ତମେ ଯଦି ସାର୍ କେ ନି ଚିହ୍ନଲ କି ସାର୍ ତମକୁ ନି ଚିହ୍ନଲେ ବୋଇଲେ ଗୁଟେ କାଁ ହେଲା? ତ ପିଲାମାନେ, ଆଚ୍ଛା, ବରଗଡ଼ ଡିଷ୍ଟ୍ରିକ୍ଟ ରୁ ତ ବହୁତ ଛୁଆ ଥିବ। ବରଗଡ଼ ଡିଷ୍ଟ୍ରିକ୍ଟ ରୁ କେତେଟା ଛୁଆ ଅଛ? ହାତ ଟେକ ତ ଟିକେ। ସମସ୍ତେ ମ୍ୟୁଟ୍ କର ଏବଂ ହାତ ଟେକ। ବରଗଡ଼ ଡିଷ୍ଟ୍ରିକ୍ଟ କେତେଟା ଛୁଆ ଅଛ? ସବୁ ତ ବରଗଡ଼ ଡିଷ୍ଟ୍ରିକ୍ଟ ବୋ। ଆଚ୍ଛା, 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 ବଢିଆ, ବଢିଆ। ଆଚ୍ଛା, ଆଚ୍ଛା, ବରଗଡ଼ ଡିଷ୍ଟ୍ରିକ୍ଟ ରୁ। ଆଚ୍ଛା, ଆମର ଗୀତା ରଣା, ତମେ କେନ୍ କଲେଜ? ଗୀତା ରଣା, ତମେ କେନ୍ କଲେଜ?